ນະ ຫຼັງຈາກທີ່ເຮົາເຊືອດແລ້ວ ພີ່ນ້ອງທີ່ມີກຽດທັງຫຼາຍ ນະ ເນື້ອທີ່ໄດ້ມານັ້ນ ນະ ເຮົາພະຍາຍາມແບ່ງ ຢ່າເກັບໄວ້ຄົນດຽວ ເຮົາພະຍາຍາມແບ່ງ ນະ ດີທີ່ສຸດນະ ເຮົາແຈກໃຫ້ໝົດເລີຍ ໃຫ້ໄວ້ສັກຂີດພໍ ເຄື່ອງໃນກໍໄມ່ເປືອງ ນະ ຫຼືວ່າສັກຂີດພໍ ຫຼືວ່າເຮົາຈະທຳການແບ່ງເປັນສາມສ່ວນ ນະ ເໝືອນທີ່ຜົມບອກນັ້ນແຫຼະ ນະ ສ່ວນໜຶ່ງເຮົາເກັບໄວ້ ອີກສ່ວນໜຶ່ງເຮົາສະດະເກາະ ນະ ໃຫ້ສະດະເກາະຄົນຈົນໆ ແລ້ວກໍອີກສ່ວນໜຶ່ງເຮົາຮະດີຍະ ຮະດີຍະນີ້ ນະ ກັບສະດະເກາະມັນແຕກຕ່າງກັນ. ຖ້າວ່າສະດະເກາະນີ້ ນະ ເຮົາສາມາດຈະໃຫ້ກັບຄົນທີ່ຈົນໄດ້. ຖ້າວ່າຄົນລວຍໆນີ້ ນະ ຖ້າເຮົາສະດະເກາະນີ້ມັນແລ່ຕາມຕະກີດ ຮະດີຍະ ນະ ເປັນຂອງຂວັນໃຫ້ກັບຄົນລວຍໆ ຫຼືວ່າຍາດໆຂອງເຮົາກໍໄດ້ ນີ້ ນະ ຍາດໆຂອງເຮົາກໍໄດ້. ແລະກໍໃນບັນດາສັດ ນະ ທີ່ເຮົາທຳການເຊືອດນີ້ ພີ່ນ້ອງ ຈະເປັນງົວ ນະ ຈະເປັນຄວາຍ ນະ ຫຼືວ່າຈະເປັນອູດນີ້ ນະ ສາມາດທີ່ຈະ ນະ ທຳເຈັດສ່ວນໄດ້. ຖ້າເຮົາໄມ່ມີຄວາມສາມາດທີ່ຊື້ຄົນດຽວ ນະ ເຮົາຫຸ້ນໆກັນ ນະ ງົວຕົວໜຶ່ງເຈັດສ່ວນໄດ້ ເຈັດສ່ວນ ເຈັດສ່ວນໄດ້. ແຕ່ສຳລັບແພະນີ້ ນະ ມັນຕົວດຽວເລີຍ. ການທີ່ເຮົາເຊືອດແພະຕົວດຽວ ດີກວ່າເຮົາທຳການເຊືອດ ນະ ສ່ວນໜຶ່ງຈາກງົວ ນະ ເຮົາເອົາງົວໜຶ່ງສ່ວນໜຶ່ງເດີ, ແຕ່ວ່າແພະຕົວໜຶ່ງ ແພະຕົວໜຶ່ງດີກວ່າ. ອັນນີ້ກໍເປັນສ່ວນໜຶ່ງ ພີ່ນ້ອງທີ່ມີກຽດ ຈາກອາມານ ອາມານ ນະ ຄວາມດີ ນະ ທີ່ເຮົາສາມາດທີ່ຈະປະຕິບັດ ນະ ໃນຂະນະ ນະ ວັນລະຍະມາເຖິງ.